ଆଗୋ, ତ ଚନ୍ଦନ ଯାତ୍ରା କିଏ କରିଥିଲା, କେବେ ହେଇଥିଲା? ହଁ, ହଁ। ସଖା। ଓ! ଯେ ଆ ତ ମୋର୍ ପାସ୍କେ ଟିକେ। ହଁ, ମୁଇଁ ଦମ୍ ଦେମି ରେ ବା। ହଁ। ନା ଗୋ। କାଁ ହେଲା? ଇଟା କହିଦେଲେ ବୋଧେ। କାଣା? କହିଦେଲେ ଦେବ ଗାଁ ରେ ମା। କାଣା? ଦହି ମହି ଖା, ମୁଁ ଭୁକେ ହେଇଗନୁ। ଦହି ମହି ଖାଉଛ? ହଏ। ଓ, ମୋର୍ ଦହି ଖାଉ। ସଖା। ଓ। ଆଗୋ ରାଧା ମାଇ ମୋର ପ୍ରିୟତମା। ଛାଡ଼ ଦେ, ଛାଡ଼ ଦେ। ଆଜି ପିରତି ରାସରେ ପଶା ଖେଲିମା। ହଁ, ହଁ, ଠିକ୍। ଆଜି ପିରତି ରାସରେ ପଶା ଖେଲିମା। ରାଧା ମାଇ ମୋର ପ୍ରିୟତମା। ଏ ବହୁ। କାଏଁ ହେଲା ଲୋ? ଇଟା ହାରୁ ପାତି ଲୋ। ତୁମେ? ହଏ। ଆଗୋ ରାଧା ମାଇ ମୋର ପ୍ରିୟତମା। ଆଗୋ ସପୁର ମୁଖୀ ମୋର ପ୍ରିୟତମା। ଆଗୋ ଆଜି ପିରତି ରସରେ ପଶା ଖେଲିମା। କେନ୍ତା ଅଛି ରେ? ଆଗୋ, ଦେ ତ ଟିକେ। ଏ ପଲା ମା, ତତେ ଜୁହାର ମା। ହଏ, ତତେ ତ ଆଗୋ। ସଖା, ଇଟା କେନ୍ତା କବାଡ଼ି ଦେମା ଜାନିଛୁ କାଁ? ତୁଇ ଏତେ ହରବର କାଁ କରସ୍ ରେ ବେଟା? ଆଗୋ ହାରିଲେ ବସାମି କୁଲେ, ଜିତିଲେ ମୁଇଁ ବସମି କୁଲେ, ତୋର ଜିତିଲେ ମୁଇଁ ବସମି କୁଲେ। ବହୁତ ଚାଲାକ ଅଛ। ସଖା, ମୁଇଁ ଯଦି ହାରଲେ ମୋର୍ ମାଇର୍ କୁଲେ ବସମି। ଆର୍ ମୋର୍ ମାଇ ଯଦି ହାରିଗଲେ ମୋର୍ କୁଲେ ବସାମି। ଆର୍ ମୁଇଁ ଯେ କାଁ ଝୁଡ଼ା ଛାଡ଼ାମି ନେ? ଆଗୋ ବାବୁ। ହଏ। ବାବୁ ଗୋ। ସଖା, ଆଗୋ ହାରିଲେ ବସାମି କୁଲେ, ଜିତିଲେ ମୁଇଁ ବସମି କୁଲେ, ତ ଜିତିଲେ ମୁଇଁ ବସମି କୁଲେ। ସଖା, ମୋର୍ ମାଇକେ କେନ୍ତା କରମି ଜାନିଛୁ କାଁ? କେନ୍ତା କରବୁ ରେ ବୁଆ? ଆମେ ଦୁହେ ଲାଡ଼ ଗେଲ ହେମା। ଆମେ ଦୁହେ ଲାଡ଼ ଗେଲ ହେମା ମାଇ। ଚାରୁ ଚନ୍ଦ୍ରମା ଗୋ ମାଇ, ଚାରୁ ଚନ୍ଦ୍ରମା। ଆଗୋ ମୋର୍ ଧନ, ଆଗୋ ଅକ୍ଷୟ ତୃତୀୟା ଦିନ ଗୋ। ବୈଶାଖ ମାସ ଧନ ଗୋ, ବୈଶାଖ ମାସ ଧନ। କାଲିର କାଁ ଦିନ ପଡ଼ିଥିଲା? ହଁ। କାଲିର ଦିନ କାଣା ଜାନିଛୁ? କାଲି ନାଇଁ। କାଁ ଦିନ ପଡ଼ିଥିଲା? ବୈଶାଖ ଶୁକ୍ଳ ଚତୁର୍ଦ୍ଦଶୀ। ହଏ ରେ। ତ ଚତୁର୍ଦ୍ଦଶୀ ଦିନେ କିଏ ଜନ୍ମ ହେଇଥିଲେ? ଆଗୋ ନୃସିଂହ ଭଗବାନ ଜନ୍ମ ହୋଇଥିଲେ। ଆର୍ କାଲି ଚତୁର୍ଦ୍ଦଶୀ ଦିନେ ବୃଦ୍ଧ ସ୍ୱାମୀ କେନ୍ତା କରିଥିଲେ ଜାନିଛ କାଁ? ହଏ। ଆଗୋ ଚକା ପଥରରେ ସେ ତପସ୍ୟା କରିଲେ। ନେଇ ଜାନ କାଁ ତାର ମହିମା, ନେଇ ଜାନି କାଁ ତାର ମହିମା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ, ଚାରୁ ଚନ୍ଦ୍ରମା। ସଖା, ତ ବୈଶାଖ ଶୁକ୍ଳ ଚତୁର୍ଦ୍ଦଶୀ, ଅକ୍ଷୟ ତୃତୀୟା ଠାରୁ ଇଟା ଚନ୍ଦନ ଯାତ୍ରା। ହଁ, ହଁ। ତ ଚତୁର୍ଦ୍ଦଶୀ ଦିନେ ସର୍ବପ୍ରଥମରେ ଚକା ପଥରରେ ବୃଦ୍ଧ ସ୍ୱାମୀ ଯେନ୍ଟା ମହିମା ଗୋସାଇଁ, ସେ ଚକା ପଥରରେ ତପସ୍ୟା କରିଥିଲେ। ହଁ, ହଁ। ଆଗୋ ମୋର୍ ଧନ। କହ ଗୋ ବାବୁ। ସେଥିର୍ ଲାଗି ବୈଶାଖ ଶୁକ୍ଳ ଚତୁର୍ଦ୍ଦଶୀ ତ ଚକା ପଥରରେ ଯେତେବେଲେ ମହିମା ଗୋସାଇଁ ବସିକରି ତପସ୍ୟା କରିଥିଲେ, ହଁ, ତ ଆମେ ଘିଅ ଆହୁତି କରୁଛୁ। ଆଗୋ ମୋର୍ ଧନ। କହ ଗୋ ବାବୁ। ତ ଚନ୍ଦନ ଯାତ୍ରା କିଏ କରିଥିଲା? କିଏ କରିଥିଲେ? ଆଗୋ ନୃସିଂହ ଦେବ ଗୋ ଜାଣ, ଲକ୍ଷ୍ମୀକେ ସଙ୍ଗେ ଧରିଣ ଗୋ, ଲକ୍ଷ୍ମୀକେ ସଙ୍ଗେ ଧରିଣ। ଏ ନୃସିଂହ ଗୋସାଇଁ ଜାଣ, ଲକ୍ଷ୍ମୀକେ ସଙ୍ଗେ ଧରିଣ ଗୋ, ଲକ୍ଷ୍ମୀକେ ସଙ୍ଗେ ଧରିଣ। ଆଗୋ ମାଇ, ଆଗୋ ଚନ୍ଦନ ଯାତ୍ରା ଯେ ଆର୍ କରିଥିଲେ ଧନ। ଏ ନେଇ ଜାଣି କାଁ ତାଙ୍କର ମହିମା, ନେଇ ଜାଣି କାଁ ତାଙ୍କର ମହିମା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ, ଚାରୁ ଚନ୍ଦ୍ରମା। ସଖା, ତ ଯେତେବେଳେ ଚନ୍ଦନ ଯାତ୍ରା ନୃସିଂହ ଲକ୍ଷ୍ମୀ କରିଥିଲେ, ତ ନାବ କେତେଟା ତିଆର କରିଥିଲେ ବୋଲିଥିଲେ? ହଏ, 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 ହଏ। ଆଗୋ ମୋର ଧନ, ଆଗୋ 10 ଲକ୍ଷ ନାଭ ତିଆର କଲା ଗୋ। ଆଗୋ ଦେବଶିଳ୍ପୀ ବିଶ୍ୱକର୍ମା। ଆଗୋ 10 ଲକ୍ଷ ନାଭ ନିର୍ମାଣ କଲା ଗୋ ଦେବଶିଳ୍ପୀ ବିଶ୍ୱକର୍ମା। ଆଗୋ ଗଙ୍ଗା ନଦୀ ତୀରେ ଗୋ ଆର୍ ଚନ୍ଦନ ଯାତ୍ରା। ଆଗୋ ଗଙ୍ଗା ନଦୀ ତୀରେ ଗୋ ଚନ୍ଦନ ଯାତ୍ରା। ଆର୍ କରିଥିଲି ଗୋ ନବୀନା ସଜନୀ ଗୋ। କରିଥିଲି ଗୋ ନବୀନା। ସଖା, ତ ବିଶ୍ୱକର୍ମା ଆସିକରି 10 ଲକ୍ଷ ନାବ ନିର୍ମାଣ କରିଥିଲା। ହଁ, ହଁ। ସେ ନାବରେ କିଏ କିଏ ବସିଥିଲେ? କିଏ କିଏ ବସିଥିଲେ? ଆଗୋ 64 ସହସ୍ର ଗୋପୀ ଗୋ ସଜନୀ ସେ ନାବରେ ବସିଗଲେ। ଆଗୋ କୃଷ୍ଣ ବଲ୍ଲଭ ଯେ ଆର ଭଗବତୀକୁ ଧରି, ଆରେ ଏକ ନାବ ଯେ ବାଗିଲେ ଗୋ ସଜନୀ, ଚନ୍ଦନ ଯାତ୍ରା କରିଲେ। ଆମର ଖାନ ଦିଅରଟା ମା ଶୁଇଛେ। ଆଗୋ ମୋର ଧନ, ଆଗୋ 88 ସହସ୍ର ମୁନି ଗୋ ଧନ ସଜନୀ, ଆରେ ଏକ ଏକ ନାବ ଧରି। ଆଗୋ 64 ସିଦ୍ଧ ମୁନି ଗୋ ଏକ ଏକ ନାବେ। ଆର୍ ଚନ୍ଦନ ଯାତ୍ରା କଲେ ପୁଣି ଗୋ ସଜନୀ। ଚନ୍ଦନ ଯାତ୍ରା କଲେ ପୁଣି। ଆଗୋ ଯଦି ଅବିଶ୍ୱାସ ଅଛି ଗୋ ସଜନୀ, ଲେଖ ନୃସିଂହ ପୁରାଣ। ଆଗୋ ସପ୍ତମ ସାଗରେ କଥା ରଖିଛି, ଆର୍ ମିଥ୍ୟା ନୁହେଁ ବଚନ ଗୋ ସଜନୀ, ଲେଖିଲେ ଚାଣ୍ଡାଳ ହୀନ। ହେଲା ବୋଲେ ଦିଅ ଗୋ। ଭୁକେ ହେନୁ ନ ରେ ମା। ଯେ କାଣା ଦେମୁ? ଦହି ମହି ପାଉଛ ବୋଲେ ଦେଖ, ଅଛେ ବୋଲେ ଟିକେ ରହ। ଆଗୋ ବାବୁ। ହଁ। ଯାହା ଥିଲା ପିଲାନ ମଥୁରାରେ ନେଇକିନା ବିକି ଦେନୁ ଗୋ। ଖପରା ଖପରି ଦିଅ ରେ, ହେଟା ବି ଚାବିକିରି ଖାଇଦେମୁ, ଭୁକେ ହେଇଗଲୁ। ଏ ପିଲା, ହେ ଖପରା ତ ଆମର ସେ ଗଜା ଘର କୁକୁର ଚାଟି ଦେଲା ଗୋ। ସଖା, ମାଇ ପତରାଲେ ଲକ୍ଷ୍ମୀ ନୃସିଂହ ଚନ୍ଦନ ଯାତ୍ରା କରିଥିଲେ, କେତେଟା ନାବରେ ବସିଥିଲେ, ଆଗୋ ବାବୁ, ନିର୍ମାଣ କରିଥିଲା? ନି ପଚରନ ଆରୁ। ନି ପଚରେ? ଓ, ତୁମେ ଜାନସ ଆର୍ ଆମେ ନାଇଁ ଜାନୁ। ସଖା, ଆଗୋ ଇ